ହ୍ୟାଲୋ ଫ୍ରେଣ୍ଡସ୍, ଫେର୍ ଗୁଟେ ଭିଡିଓକେ ୱେଲକମ୍ କରୁଛେଁ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଆଜିର୍ ଆମେ ଜାନମା MI ଅର୍ ପୋକୋ C3 ମୋବାଇଲର MI number କେନ୍ତା କରି ଜାନି ପାରମା। ତ ଫ୍ରେଣ୍ଡସ୍, MI number ବହୁତ ହତା ଲାଗ୍ସି। ଫ୍ଲିପକାର୍ଟ ନ ଯଧର୍ ବି ଆପଣମାନେ କେନ୍ସି ଫୋନ୍ ଏକ୍ସଚେଞ୍ଜ କରୁଛନ୍, ତ ସେନ ଲାଗ୍ସି ଫ୍ରେଣ୍ଡସ୍, MI number. ତ ଫ୍ରେଣ୍ଡସ୍, କେନ୍ତା କରି ଆମେ ପାଏମା MI number Redmi ବା ପୋକୋ ମୋବାଇଲ C3ରେ? ଚାଲୁନ୍ ଫ୍ରେଣ୍ଡସ୍, ଏଜ୍ ଶିଖମା। ଭିଡିଓକେ ଆଗକେ ଦେଖୁନ୍, କେନ୍ତା କରି ଆମେ ପାଇ ପାରମା MI number. ତ ପହେଲା ଫ୍ରେଣ୍ଡସ୍, ନିଜର କଲ୍ ନିକେ ପଲେଇ ଯିମା। କଲ୍ ନିକେ ଗଲା ପରେ ଫ୍ରେଣ୍ଡସ୍, ଇନ ଗୁଟେ କିଟେ ଦବାମା, *#06#। ତ ଫ୍ରେଣ୍ଡସ୍, ଦବଉନ୍ ସାର୍ ପଲେଇ ଆଇଲା ପହେଲା, ଯେନ୍ଟା କି ଆମର୍ MI number ପହେଲା ଫାର୍ଷ୍ଟ ଅଛି, ସେକେଣ୍ଡ ଅଛି। ତ ପହେଲାଟା ଫ୍ରେଣ୍ଡସ୍, MI number. ତ ଫ୍ରେଣ୍ଡସ୍, ଜାନି ପାରଲେ କେନ୍ତା କରି ଆମେ MI number ଦେଖି ପାରମା। ତ ଭିଡିଓ ଯଦି ଭଲ୍ ଲାଗଲା ଫ୍ରେଣ୍ଡସ୍, ଭିଡିଓ ଗୁଟେ ଲାଇକ୍ କରବ, କମେଣ୍ଟ କରବ। ଏତ୍କି ବେଲ୍ ଯାଏ ଜୟ ଟେକ୍ ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ବୋଲେ ଫ୍ରେଣ୍ଡସ୍, ସବସ୍କ୍ରାଇବ୍ କରିନେବ। ତ ରଖୁଛେଁ, ଜୁହାର।